ຈ້າ. ໜູແບບມາງານນີ້ໂດຍສະເພາະເລີຍ ໜູຜ່າລົດຕິດມາ ບ່ອນຈອດລົດກໍບໍ່ມີ. ຈ້າ ຈ້າ ຈ້າ. ສະບາຍດີພີ່ນ້ອງ ຂໍຕ້ອນຮັບເຂົ້າສູ່ຊ່ອງນາງພຸດທະສອນ Channel. ມື້ນີ້ນ້ອງພາທຸກຄົນມາທີ່ຫ້າງພາກຊັນເນາະ ມາຫ້າງດັງໃນນະຄອນຫຼວງວຽງຈັນເລີຍ ແລ້ວກໍພິເສດໄປກວ່າຫັ້ນ ກໍຄືຈະພາທຸກຄົນນັ້ນມາເລາະກິນອາຫານໄທເນາະ ຄືພີ່ໝ່ຳເນາະ ໝ່ຳຈົກມົກ ເພິ່ນມາຈັດເທດສະການອາຫານໝ່ຳກັບໝ່ຳຢູ່ໃນນີ້ເນາະ. ດຽວເຮົາຈະເຂົ້າໄປທາງດ້ານໃນກັນ ແລ້ວມາເບິ່ງກັນເນາະວ່າມື້ນີ້ນ້ອງຊິໄດ້ກິນຫຍັງ. ຮູ້ສຶກວ່າຄົນລາວມານີ້ຫຼາຍແຮງເນາະ ສອງຫ້າງຕິດກັນຫັ້ນນະ ຫາບ່ອນຈອດລົດນະ ລົດຈັກລົດໃຫຍ່ນະຍາກຍາກ ແລ້ວກະລົດຕິດຂະໜາດເລີຍເນາະ. ໃນນີ້ກໍຈະມີຮ້ານອາຫານດັງຈາກຝັ່ງໄທນີ້ຫຼາກຫຼາຍເມນູ ຫຼາກຫຼາຍຊະນິດເລີຍ ໃຫ້ເຮົານັ້ນໄດ້ໄປເລືອກຊິມກັນທາງດ້ານໃນເນາະ. ອັນນີ້ກະຫາກໍໄດ້ມາຄັ້ງແລກເນາະພີ່ນ້ອງເນາະ ກະຍັງບໍ່ຮູ້ວ່າຂ້າງໃນເພິ່ນຊິມີຫຍັງແດ່ ແຕ່ວ່າຕິດຕາມມາຈາກເພຈ ແລ້ວກະພີ່ໝ່ຳເອົາລົງເນາະ ກະເປັນຮ້ານອາຫານຝັ່ງໄທເນາະ. ດຽວເຮົາຊິເຂົ້າໄປຊິມໄປກິນທາງດ້ານໃນກັນເນາະ ບໍ່ຮູ້ວ່າເພິ່ນຊິຂາຍແພງຖືກ ແລ້ວກະລາຄາເທົ່າໃດເນາະພີ່ນ້ອງເນາະ. ໄດ້ຍິນວ່າແຖວນີ້ກະຍາວເດ້ອາຫານໄທ. ຄລິບນີ້ບອກໄດ້ເລີຍວ່າ ເຮົາຈະເຫັນໄດ້ເລີຍວ່າຄົນລາວນີ້ມັກ ແລ້ວກະຮັກອາຫານໄທຫຼາຍສ່ຳໃດເນາະ. ເອົາເປັນວ່າເຮົາເຂົ້າໄປທາງດ້ານໃນກັນເລີຍດີກວ່າເນາະ. ໄປ ຄົນເລີ່ມຫຼາຍແລ້ວ ດຽວເຮົາໄປຊອກຕໍ່ແຖວກັນ. ປາດ ຄົນມາຫຼາຍຂະໜາດເລີຍເນາະ ບໍ່ເຄີຍເຫັນແບບຄົນມາເລາະຫຼາຍປານນີ້ຈັກເທື່ອເນາະ. ແລ້ວກະເປັນນຳເຮົາບໍ່ຄ່ອຍໄດ້ອອກບ້ານບໍເນາະ ນະ ຄຶກຄື້ນຂະໜາດເລີຍ. ຮອດແລ້ວ ໝ່ຳກັບໝ່ຳ ປະ. ປ້າ ຄົນຫຼາຍແທ້ຫຼາຍວ່າເນາະ. ມື້ນີ້ກໍພາມາເບິ່ງຄົນຢູ່ໃນວຽງຈັນເນາະ ມາລວມໂຕຢູ່ນີ້ນຳກັນເບິດເລີຍເນາະ. ເຮົາຊິໄດ້ກິນຫຍັງຢູ່ບໍ່ເຈ້ອາມ? ບໍ່ໄດ້ກິນຫຍັງດອກ. ເຈົ້າແບບລຽນຄິວໝົດໄດ໋ນີ້. ບໍ່ ຂະໜາດເປີດບັນຊີກໍຍັງລຽນຄິວ. ເອີ ແມ່ນບໍ່? ພາເຮົາໄປເບິ່ງກັນ ໄປ ດຽວເຮົາໄປເບິ່ງອາຫານປະ. ມັນກໍຊິໄດ້ເບິ່ງຢູ່ບໍ່ ຄົນເຕັມເບິດເລີຍອະ. ໃບເຟີນແຄບໝູ. ເອີ ອຸ້ຍ ກັບເຂົ້າກັບປູ ມານີ້ ມານີ້ ໝົດ ໝົດ ໝົດແລ້ວແມ່ນບໍ່? ຕໍ່ຄິວສັ່ງ. ອໍ ຕ້ອງໄດ້ສັ່ງແລ້ວເພິ່ນຊິອັນນັ້ນໄວ້ຫວາ ເພິ່ນຊິຈືນໃຫ້ຕິບໍ? ຕໍ່ຄິວຢູ່ໃສ? ໃຕ້ຕຶກເລີຍຈ້ະ. ໃຕ້ຕຶກ ຢູ່ໃສ? ໃຕ້ຕຶກເລີຍ. ຍ່າງໄປກໍຄືເຫັນແຖວຍາວໆເລີຍ. ແມ່ນ. ປາດ ເອົາມາເທົ່າໃດຄືໝົດແຫຼະ? ເອົາມາຫຼາຍແລ້ວ ເອົາມາພໍຄົນໜຶ່ງກໍເໝົາຫຼາຍແລ້ວ. ແມ່ນບໍ່? ແມ່ນ. ເສຍໃຈບໍ່ໄດ້ກິນ ຫຼືວ່າເຮົາຕ້ອງໄປຕໍ່ແຖວບໍ່? ຂໍຖາມແດ່ ໄອ້ໝ່ຳເພິ່ນບໍ່ມາຫວາ? ຢູ່ສວນນຸດຄ່ະ. ໂອ້ ຢູ່ສວນນຸດບໍ່? ແມ່ນຄ່ະ. ໂອ້ ອ້າວ ເຈົ້າກໍມາແຕ່ໄທບໍ່? ແມ່ນ. ໂດຍ. ອຸ້ຍ ຫ້າງຮ້ານຈາກຝັ່ງໄທມາລາວນີ້ຫຼາຍເລີຍເດ້. ແມ່ນຮ້ານຈາກຝັ່ງໄທເລີຍຫວາ? ແມ່ນ ອັນນີ້ກໍຝັ່ງໄທ. ໂອ້ ທົ່ວ ແລ້ວກໍເບິ່ງເປັນຄົນລາວນີ້ນະ. ຄົນລາວ. ເຂົາກໍບອກໄທໂອຍໂຕຍເດ້ລະ. ໂດຍ ໂດຍ. ຄົນຫຼາຍແຮງ ຄົນໂຄດ ໂຄດຫຼາຍເລີຍ ແບບບໍ່ຕ້ອງຍ່າງກໍໄດ້ ຍຸໆ ແບບບໍ່ມີ ຕຸດໆກັນໄປ ແບບມັນໄຫຼໄປເອງຫັ້ນນະ. ບໍ່ຮູ້ວ່າຊິໄດ້ກິນຫຍັງເນາະ ຄົນຄືຫຼາຍໆ. ຂໍໂທດເດີ ເຈົ້າຄົນລາວບໍ່ຄົນໄທ? ຄົນລາວ. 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 ໄປເຮັດວຽກຢູ່ໄທຫວາ? ແມ່ນ ແຕ່ວ່າມາຂາຍເຄື່ອງຍັງຂີ່ກໍຕ້ອງເວົ້າພາສານີ້ໃຫ້ເພິ່ນ. ໄປຫາອ້າຍໝ່ຳ ໄປຫາອ້າຍໝ່ຳ ໄປຫາອ້າຍໝ່ຳຢູ່ບູດເສື້ອ. ຍັງ ພຸ້ນນະ ຄົນນະ ເບິ່ງແມ່ ຕາຍແລ້ວ. ກະດຶບ ກະດຶບ ແບບຟີລຕໍ່ຕີນແບບຊີ້ນະ ຕຶດ ຕຶດ. ອັນນີ້ຟີລບຸນທາດຫຼວງ. ເອີ ນີ້ແຫຼະເພິ່ນວ່າຄົນ ຄົນຫຼາຍຄືບຸນທາດຫຼວງພຸ້ນນະ. ພີ່ນ້ອງ ຕອນນີ້ກໍມາຮອດບູດຂອງລຸງໝ່ຳແລ້ວເນາະ ແລ້ວກໍໄດ້ມາເຈີໂຕເປັນໆແລ້ວເນາະ. ເອີ ອັນນີ້ແມ່ນລູກສາວລາວບໍ່ ພີ່ເອມບໍ່? ຜູ້ງາມຂະໜາດເລີຍອະ. ທີ່ສຸດເດີ ນີ້ຄ່ະ ສຳລັບສູດສິວ. ໃສ່ແລ້ວຊິງາມຄືເອື້ອຍບໍ່? ອີ່ຫຍັງເກາະ? ໃສ່ແລ້ວຊິງາມຄືເອື້ອຍບໍ່? ໃສ່ງາມກວ່າເອື້ອຍເລີຍ ໄດ້ເລີຍ. ປັນຜູ້ສາວນ້ອຍ 18 ຂໍຖ່າຍຮູບນຳແດ່ໄດ້ບໍ່? ໄດ້ຄ່ະ. ຂອບຄຸນຫຼາຍໆຄ່ະ. ເຮັດຈັ່ງໃດຈັ່ງຊິໄດ້ເສື້ອລຸງໝ່ຳນີ້ນະ? ຕໍ່ແຖວຊື້ເສື້ອໄດ້ເລີຍຈ້າ. ຕໍ່ບ່ອນໃດຄະ? ໜຸ່ນໝ່ອງພຸ້ນຄ່ະ. ຊິມີສອງແຖວຄ່ະ ແຖວຖ່າຍຮູບກັບແຖວຊື້ເສື້ອ. ຊື້ເສື້ອຢູ່ຝັ່ງນີ້ຄ່ະ. ດຽວໄປຊື້ເສື້ອ. ໃສ່ສອບຖາມໄດ້ເດີ. ມີມັດສາມນ້ຳ ແລ້ວກໍມີວິຕາມິນ. ໄປ ເຮົາໄປຕໍ່ແຖວຊື້ເສື້ອລຸງໝ່ຳ ແລ້ວໄປຖ່າຍຮູບ. ຂໍຖາມແດ່ ຕໍ່ແຖວຊື້ເສື້ອຢູ່ໃສ? ຕໍ່ແຖວຊື້ເສື້ອແມ່ນທາງຫຼັງອ້າຍເສື້ອສີຟ້າເລີຍເຈົ້າ. ຕໍ່ແຖວກ່ອນເດີ ຄັນໃຜຊິຖ່າຍຮູບ. ອັນນີ້ຊິຊື້ເສື້ອແມ່ນບໍ່? ເຂົ້າມາທາງນີ້ໄດ້ເລີຍ. ໂດຍ ໂດຍ ໄຊສ໌ອະໄລຄະ? ຮັບໄຊສ໌ອະໄລຄະ? ໄຊສ໌ M ຄ່ະ. ໄຊສ໌ M ສີອະໄລຄະ? ມີສີຫຍັງແດ່? ຂາວກັບດຳຄ່ະ. ເອົາສີຂາວ. ລຸງໝ່ຳ FC ເດີ. ຈ້າ ຈ້າ. ໜູແບບມາງານນີ້ໂດຍສະເພາະເລີຍ ໜູຜ່າລົດຕິດມາ ບ່ອນຈອດລົດກໍບໍ່ມີ. ຈ້າ ຈ້າ ຈ້າ. ເປັນຍັງໄງຄະ ເມື່ອຍບໍ່? ເມື່ອຍນິດໆໜ້ອຍໆຄັບ ຄົນຫຼາຍໂພດ ຄົນມັນ ບໍ່ນຶກບໍ່ຝັນວ່າຈະມາຂະໜາດນີ້. ຄົນຮັກລຸງໝ່ຳຫຼາຍຂະໜາດເລີຍ. ຄົນຫຼາຍ ຄົນຫຼາຍ. ສະແກນຫຼືເງິນສົດຈ໊ະ? ຂຽນຊື່ໜູນຳແດ່ເດີ. ຊື່ຫຍັງເກາະ? ຊື່ນ້ອງ. ສະແກນຫຼືເງິນສົດຄະ? ຮັກພີ່ໝ່ຳເທົ່າໃດ? ສະແກນ 400,000 ກີບຄ່ະ. ດຽວຖ່າຍກັບລຸງໝ່ຳໄດ້ບໍ່? ຂອບຄຸນຫຼາຍໆຄ່ະ. ສະແກນ. ນີ້ເຮົາມາອຸດໜູນເສື້ອລຸງໝ່ຳກັນ. ດີໃຈລະ ມາຊື້ເສື້ອລຸງໝ່ຳ. ແພດີເດ້ນີ້ ແພດີເດ້ນີ້. 400,000 ກີບ. ຊື້ເສື້ອໂຕລະ 400,000 ໂອ້ໂຫ ແພງມາກ. ເງິນບາດເທົ່າໃດທຸກຄົນ? ຫົກສີ່ 600 700 600 700 ປະມານ 600. ເອີ ມີລາຍເຊັນພ້ອມ. ບໍ່ສັກເລີຍໂຕນີ້ ດຽວລາຍເຊັນມັນຊິອອກ. ເປັນທີ່ລະລຶກເນາະ ດົນໆກໍບໍ່ໄດ້ພົບບໍ່ໄດ້ເຈີ. ເອົາມ້ຽນກ່ອນ. ອັນນີ້ແມ່ນຫຍັງຄະນີ້? ອັນນີ້ອີ່ຫຍັງນະ? ຊິມໄດ້ຈ້າ. ເຂົາເອີ້ນຫຍັງຄະອັນນີ້? ອັນນີ້ຖົ່ວຕັດ ຢູ່ພີ້ເຂົາເຈົ້າເອີ້ນຖົ່ວດິນຕັດມັນ. ຊິມເລີຍເດີ. ຊິມໂລດ. ຂາຍຈັ່ງໃດຄະ? 70 ພັນ. 70 ພັນ. ຈ້າ. ອັນນີ້ງາດຳ ຕັດ ມີນ້ຳພຸ້ງ ບໍ່ມີປົນເນາະເອື້ອຍເນາະ. ຫື? ເອົາໂຕນີ້ອັນໜຶ່ງ. ອັນນີ້ກໍມີປົນກັນໄດ້ບໍ່? ອຸ້ຍ ມັນເປັນໄດ້ບໍ່? ເອົາອັນໜຶ່ງຄ່ະ. ຮັບເງິນໄທຢູ່ບໍ່? ຮັບ 100. 100. ອໍ 100 ໄລ່ 70 ພັນ 70,000 ກີບ. ຈ້າ. ຕິກຕັອກແມ່ນບໍ່? ຕ້ອນຕົວນີ້ ໂອ້ ພໍດີ. ພໍດີບໍ່ເອື້ອຍ? ຍັງງົງຢູ່ແມ່ນບໍ່? ມາຂາຍຢູ່ ຂາຍສອງມື້ແລ້ວຍັງງົງຢູ່ເດ້ແຖວນີ້. ລູກທອນເງິນກໍຄືເບິ່ງແລ້ວ ເບິ່ງທາງນີ້ເບິ່ງບໍ່ອອກ ຕ້ອງມາເບິ່ງທາງນີ້. ເບິ່ງຕົວເລກ ອັນນີ້ ອັນນີ້ເບິ່ງບໍ່ອອກ. ເອົາ ເລກໄທບໍ່ໄດ້ຂຽນຈັ່ງຊີ້ບໍ່? ບໍ່ ເລກສອງມັນບໍ່ເຮັດຈັ່ງຊີ້ ຕ້ອງເຮັດແບບຊີ້ ຄົນລະແບບ. ອໍ ປົກກະຕິແມ່ນຮ້ານເອື້ອຍຢູ່ໃສຄະນີ້? ຢູ່ສຸພັນ. ສຸພັນ. ແຕ່ວ່າບໍ່ມີຂາຍ ສຸພັນບຸລີບໍ່ມີຂາຍ ແຕ່ກໍອອກຂາຍຕາມຫ້າງໃນກຸງເທບ ຫຼືຕ່າງຈັງຫວັດທົ່ວໄປ. ໂອ້ ຄ່ະ ອຸ້ຍ ລູກຄ້າເຕັມເລີຍ. ຂາຍມ່ວນໆເດີເອື້ອຍເດີ. ຈ້າ. ໄດ້ແລ້ວອັນໜຶ່ງ. ຂອບໃຈ. ນ້ອງ ຄະ? ນ້ຳພລິກປູກໍເປັນຕາແຊບ. ເຈ້ເລັກນ້ຳພລິກປູ. ແລ້ວ ໄປໃສກໍບໍ່ໄດ້. ແຕ່ວ່າເໜັງບໍ່ໄດ້ຕອນນີ້. ຕອນນີ້ເບິ່ງ ຜູ້ງາມແທ້. ສະບາຍດີ ມື້ນີ້ມາກິນຫຍັງມື້ນີ້? ນີ້ມາລອງກິນ. ໄປ ເຮົາໄປຊອກຕໍ່ແຖວນຳກັນ. ຢາກກິນຫຍັງກໍຄືຊິບໍ່ໄດ້ກິນມື້ນີ້ນະ. ບໍ່ໄດ້ກິນຫຍັງມື້ນີ້. ພຸ້ນນະ ຄົນເຕັມໝົດເລີຍ ຍ່າງກໍບໍ່ໄດ້. ມີເຂົ້າຫຼາມຈິ້ວຢູ່ພຸ້ນເດ້. ໄປ ດຽວເຮົາໄປເບິ່ງອັນອື່ນກ່ອນດີກວ່າ. ອຸ້ຍ ເອື້ອຍອາມ ມັງຄຸດ. ໂອ້ ມັງຄຸດຜັດຫວາ. ອີ່ແມ່ກັນຍຳ. ແຕ່ຄົນຫຼາຍ. ອີ່ແມ່ກັນຍຳມັງຄຸດຄັດ. ດຽວໄປຕໍ່ຖ້າ ດຽວເຂົາມາ. ຄົນຫຼາຍຄືເກົ່າ. ຈັກແມ່ນເປັນຫຍັງ ເອົາເຮັດ ເອົາເຮັດ. ລ່າສຸດບໍ່ໄດ້ກິນຫຍັງ. ບໍ່ໄດ້ກິນຫຍັງ. ໄປຮ້ານອໍໂຣຣາກິນຈຸ່ມ. ບໍ່ ຢາກກິນ ຢາກກິນ ຢາກກິນ. ເອື້ອຍອາມ ຂ້ອຍຢາກກິນຍຳມັງຄຸດ. ແຕ່ວ່າຕ້ອງໄດ້ຖ້າກິນ ເນາະ. ເດ້ ອັນນີ້ທຸລຽນ ທຸລຽນຫຍັງອັນນີ້? ສະບາຍດີ. ສະບາຍດີ. ທຸລຽນ ທຸລຽນ ທຸລຽນ. ຂອບໃຈເດີ. ໂດຍ. ອຸ້ຍ ເຮີ ເຂົ້າປູ ເຂົ້າປູ. ເຂົ້າປູຄືຫຍັງ? ເອີ ເຂົ້າກຸ້ງ ເຂົ້າກຸ້ງ ກຸ້ງ ກຸ້ງ ກຸ້ງ. ໄປເບິ່ງປະ? ໄປເບິ່ງ ແຕ່ວ່າຊິຊື້ທັນບໍ່? ໄປ ພາຍ່າງໄປແດ່. ເດ້ໆ ດຽວໃຫ້ມັນໄປກ່ອນ. ເດ້ໆ ເຂົ້າ ເອີ ກຸ້ງແກະ. ມີເງິນຊື້ບໍ່ພໍ ຕ້ອງມີໂຊກພ້ອມ. ແມ່ນແລ້ວ. ໄປກິນເຂົ້າຫຼາມເນາະ. ເອົາກິນເຂົ້າຫຼາມປະ? ໄປກິນເຂົ້າຫຼາມ. ດຽວສະຫຼຸບກໍຄືຊິບໍ່ໄດ້ກິນຫຍັງ. ໄປກິນເຂົ້າຫຼາມ. ຕ ຕໍ່ແຖວຢູ່ນີ້ບໍ? ບໍ່ ຈັ່ງວ່າຈວກມາ ຍ່າງມານີ້ ມານີ້ ອ້າວ ຍ່າງມານີ້ ແມ່ນບໍ່? ຍ່າງມາແລ້ວ ຍ່າງມານີ້. ເອື້ອຍ ຕໍ່ແຖວຢູ່ໃສ? ຕໍ່ແລ້ວກໍຍ່າງມາເລີຍ ແມ່ນບໍ່? ບັດເຂົ້າຫຼາມເພິ່ນຂາຍຢູ່ຕາມງານບຸນຂອງບ້ານເຮົານະ ຄືມີຄົນຕໍ່ຫຼາຍແບບນີ້ເນາະ. ເອີ ແຊບບ້ານເພິ່ນເດ້ ແມ່ນບໍ່ ແມ່ນບໍ່? ອັນບັ້ງເຂົ້າຫຼາມຢູ່ນີ້ເຈົ້າ ເຮົາຮູ້ສຶກວ່າມັນຈະບໍ່ຄືອັນເຂົ້າ ບັ້ງໄມ້ໄຜ່ບ້ານເຮົາເນາະ. ບ້ານເຮົາມັນຈະໜາໆ ແລ້ວແບບສອຍໆອອກ ເອົາໄປເຜົາແລ້ວມັນສອຍໆອອກ ແຕ່ວ່ານີ້ແບບມັນບາງໆນະ. ຊື້ກ່ອນຊີມ ເອີ ເອົາສອງອັນເນາະ 17,000 ຊື້ກ່ອນຊີມ ດຳໜຶ່ງ ຂາວໜຶ່ງ ເອົາຢ່າງລະໜຶ່ງເນາະ. ອັນນີ້ເປັນເຂົ້າຫຼາມ ເອົາຫຍັງເນາະ ເອົາຫຍັງເນາະ. ເຂົ້າຫຼາມມີໜ້າໃດແດ່? ມີໄສ້ຫຍັງແດ່? ຖ້າມີໜ້າເລືອກຕົວນີ້ເດີ ຕົວນີ້ບໍ່ມີໜ້າ ມັນຊິເປັນໄສ້ຖົ່ວດຳຊື່ໆ ຕົວນີ້. ເອື້ອຍແອມກິນຕົວໃດ? ໃຊ່ຄັບ ຂອບໃຈເດີ. ເຂົ້າຫຼາມຂ້າງໃນຈະເປັນຖົ່ວດຳມະພ້າວເຜືອກຄ່ະ ຕົວນີ້ຊິເບິດແລ້ວເດ້ ເປັນທັອບປິງຄ່ະ. ເຂົ້າດຳເດີ ເຫຼືອຢູ່ບໍ່ຄັບ? ຂໍກຳ ຂໍກຳ. ເອົາຈັ່ງໃດ? ຂາຍຈັ່ງໃດ? ກະບອກລະ 22 ສີ່ກະບອກ 80. ຂ້ອຍຈະຊື້ອັນນັ້ນ ແລ້ວຂ້ອຍຊື້ອັນນີ້ເດີ ຊິໄດ້ກິນຄືກັນ. ມັນຊິກິນຫຼາຍແທ້. ອັນນີ້ກະບັ້ງລະ 22 ຫວາ? ແມ່ນ ກະບັ້ງລະ 22. ເອົ້າ ໄມ້ໄຜ່ມັນຄື ໄມ້ໄຜ່ມັນຄືບໍ່ຄືບ້ານຂ້ອຍເນາະ. ມັນກໍບໍ່ຄືກັນເນາະ. ອັນນີ້ເອົາມາແຕ່ໃສຄະ? ມາແຕ່ໄທນີ້. ຈັງຫວັດໃດ? ຈັງຫວັດໃດ? ຈັງຫວັດ ສະມຸດສົງຄາມເອື້ອຍ. ແມ່ນ ແມ່ນຊະບໍ? ສະມຸດສົງຄາມ. ໂອ້ ເຮົາເປັນຄົນລາວບໍ່ທາງນັ້ນ? ແມ່ນ ລາວມາຢູ່ມຸດໄທ. ສຳນຽງນີ້ແມ່ນຄົນລາວເລີຍເດ້. ຕົວນີ້ເດີ. ໂອ້ຍ ເພິ່ນຊິຝຶກຫັດເວົ້າລາວໄດ້ ເອົາຢ່າງສອງສາມມື້ ແມ່ນບໍ່? ເອົາຢ່າງລະອັນເດີ. ໄດ້ ໄດ້ ດຳໜຶ່ງຂາວໜຶ່ງ. ເປັນຫຍັງຄືຕ້ອງທຸບມັນແຮງແທ້? ອ້າວ ກໍບໍ່ທຸບ ທຸບບໍ່ແຮງມັນຊິບໍ່ແຕກເນາະ. ເປັນແນວໃດ? ແກະບໍ່ໄດ້ ແມ່ນບໍ່? ຂາຍດີບໍ່? ດີ ຊິເບິດແລ້ວ ເຫຼືອສ່ຳນີ້ລະ. ແມ່ນບໍ່? ອັນນີ້ແມ່ນເອົາມາເຮັດຢູ່ພີ້ບໍ່ ຫຼືວ່າເຮັດມາແຕ່ພຸ້ນເລີຍ? ສັ່ງມາແຕ່ຝັ່ງໄທເລີຍ. ສັ່ງມາແຕ່ຝັ່ງໄທເລີຍ. ແມ່ນ ສັ່ງມາເບິດກໍຄືເບິດເລີຍ ບໍ່ມີເພີ່ມ. ກີ່ຮ້ອຍ ສັ່ງວັນຕໍ່ວັນ. ກີ່ຮ້ອຍບັ້ງລະຄະເນຍ? ໂອ້ຍ ເປັນພັນພຸ້ນແຫຼະ ພັນກວ່າ. ພັນກວ່າແມ່ນບໍ່ຄະ? ຕໍ່ມື້ບໍ່ຄະ? ແມ່ນ. ປາດ ອັນນີ້ນະຊິປະມານ 1300 1400 1500 500 ທອນ ຫ້າຫົກ. ຂາຍດີບໍ່ຫວາດບໍ່ໄຫວ? ດີ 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 ດີ. ຊິເບິດແລ້ວ ເຫຼືອສ່ຳນີ້ແຫຼະ ບັດນີ້ກໍເບິດແລ້ວ. ແມ່ນບໍ່? ເມືອບ້ານແລ້ວ ບັດນີ້ປິດຮ້ານ. ປົກກະຕິຄັນບໍ່ແມ່ນອັນບຸນທາດຫຼວງນີ້ ຂ້ອຍກໍບໍ່ໄດ້ກິນໃນນີ້ເຂົ້າຫຼາມເນາະ. ຂອບໃຈເດີ. ເອົາລູກຄ້າຟັງນະ. ຂອບໃຈເດີ. ຂອບໃຈເດີ. ອັນນີ້ກໍເປັນໂຊນຮ້ານອາຫານລາວເນາະ ຄົນກໍຫຼາຍແຮງເນາະພີ່ນ້ອງເນາະ. ແລ້ວກໍຈະມີຮ້ານລູກຊີ້ນແຊບໂປໂອ ອັນນີ້ກໍຈະແບບເປັນຮ້ານດັງ. ແມ່ນ ນ້ຳແຈ່ວເພິ່ນນີ້ແບບແຊບຫວານ ເຂົ້າທອດກະທຽມ. ເຂົ້າທອດຫຍັງກະທຽມ ໄດ້ຊິມນຳກັນເລີຍ. ອັນນີ້ກະໝູທອດ ເປັນໝູຈໍ້ນະ ເບິ່ງຄົນ ເບິ່ງຄົນຕໍ່ແຖວ ແລ້ວກໍບໍ່ໄດ້ກິນຄືເກົ່າເນາະ. ຄົນຕໍ່ແຖວອາອາມ ແລ້ວເຮົາກໍຊິບໍ່ໄດ້ກິນຄືເກົ່າ. ເອີ ເອື້ອຍ ເຮົາຂໍຖ່າຍຮູບແດ່ໄດ້ບໍ່? ໄດ້ຕົວະ. ໂດຍ ຂອບໃຈ. ຂອບໃຈເຊັ່ນກັນ. ເອື້ອຍອາມ ບ່ອນນັ່ງກິນເຂົ້າກໍ ເຕັມແລ້ວ ຄົນເຕັມໄປເລີຍ. ພີ່ນ້ອງເບິ່ງເອົາເດີວ່າຄົນລາວເຮົາມັກອາຫານໄທສ່ຳໃດເນາະ. ເບິ່ງຄົນມາຖ້າກິນ ມີແຕ່ວ່າເຮົາໄປກິນປີ້ງໝູຕະຫຼາດເຊົ້າບໍ່ ຫຼືຈັ່ງໃດ? ໄປກິນຊີ້ນຈຸ່ມຮ້ານອໍລະລາ ເນາະ. ແຕ່ລະຫ້າງຮ້ານນີ້ກໍຄືແບບຄົນຫຼາຍຄັກ ອາຫານຫຼາກຫຼາຍຢ່າງ ຫອມອາຫານນະ. ແມ່ນ ເຮັດຈັ່ງໃດນີ້ ເລາະກໍຍັງບໍ່ຖ້ວຍຊ້ຳນີ້ນະ. ເລາະບໍ່ໄດ້ແລ້ວ ເພາະຄົນແໜ້ນແຮງ. ມານີ້ກະຊິໄດ້ຂໍໂຕອອກໄປກ່ອນເນາະ ແຕ່ວ່າເມື່ອຍແລ້ວ ຫາຍໃຈບໍ່ທົ່ວທ້ອງ. ຄົນຫຼາຍແຮງ. ດຽວເຮົາກໍຊິໄດ້ຍ່າງອອກໄປດ້ານນອກເນາະ ດຽວເບິ່ງວ່າຊິໄດ້ຫຍັງຕິດມືໄປຕື່ມບໍ່ ຫຼືວ່າຊິບໍ່ໄດ້ກິນຫຍັງເລີຍ. ເຈົ້າພາຂ້ອຍອອກໄປແລ້ວ ຕອນນີ້ຂ້ອຍຫຼົງທາງແລ້ວ. ບຸນທາດຫຼວງ. ເອີ ແບບເປັນຄັ້ງແລກໃນປະຫວັດສາດ ຄົນຫຼາຍຂະໜາດນີ້. ນີ້ ບໍ່ຕ້ອງຕໍ່ແຖວເນາະ ຢູ່ໃນງານນະ. ຮ້ານນີ້ບໍ່ຕ້ອງຕໍ່ແຖວເນາະ ຂາຍຢູ່ໜ້າຫ້າງວຽງຈັນເຊັນເຕີເລີຍ. ອັນນີ້ແມ່ມາຂາຍທຸກມື້ບໍ່? ອັນນີ້ແມ່ເຮັດເອງເລີຍບໍ່? ມື້ໜຶ່ງເບິດຈັກໄມ້ນີ້? ອັນນີ້ຂາຍຢູ່ແຄມຂອງ ຕອນນີ້ມາຂາຍຢູ່ນີ້. ອໍ ປົກກະຕິມັນຂາຍຢູ່ແຄມຂອງ. ເອີ ດຽວນີ້ມາຂາຍຢູ່ງານ. ຂາຍດີບໍ່ແມ່? ກະພໍໄດ້ຂາຍ. ບັ້ງເທົ່າໃດ? ບັ້ງ 30 ບັ້ງ 25 25 ຂາຍ ບັ້ງ 100. 30,000 ສອງບັ້ງ 50 ນີ້ນຳ ເຮັງໆ ມັນມາເດີແມ່ເດີ ເບິດໄວໆ. ນີ້ເປັນມື້ທີ່ແບບຫຼັງຈາກທີ່ມັນຮ້ອນມາແລ້ວ 33 34 ອົງສາມາຫຼາຍມື້, ມື້ນີ້ເປັນມື້ແລກທີ່ແບບກັບມາໜາວອີກຄັ້ງໃນຮອບຫຼາຍອາທິດ. ຄິດວ່າມັນຊິເຊົາໜາວແລ້ວ.